ཡ་ཇུ་ལེ། ཏེ་ནེ་དེ་རིང་ཡང་ང་དང་ཞག་མང་པོ་ཞིག་ཏེ་ནེ་ང་དང་འོ་ཟུག་གི་རིག་གཞུང་ཀློག་དེབ་བི་ཏེ་ནེ་ངོ་སྤྲོད་པོ་ཏེ་ནེ་ཅོ་ཅེས་མ་སོང་ང་ལེ། ཅི་ཟེར་ན། ལ་ཞིག་མང་པོ་བིང་ཁན་པའི་ཞག་སྟེ་ཏེ་ནེ་ང་དང་འོ་ཟུག་སོང་ད། འདི་ཞག་ང་ལ་ང་དང་ངི་ནེ་དྲ་དང་དྲ་ཏེ་དྲ་ཚང་ཀ་སོང་སྟེ་པེ་ན་ལེ། ད་ཏེ་ནེ་ཡང་ཏེ་ནེ་ང་དང་ཕྲད་རང་དབང་ཅན་རྗེས་འཇུག་ལ་མ་ལྟོས་པའི་ཏེ་ནེ་ང་དང་ཕྲད་རང་དབང་ཅན་ཏེ་ནེ་ཀ་བོ་རྣམ་དབྱེ་ནང་ང་ཏེ་ནེ་རྣམ་དབྱེ་ནང་ཁུག་ག་མེད་ཁན་ནི་ཏེ་ནེ་ང་དང་ངི་རྣམ་དབྱེ་གུན་ནི་རྣམ་དབྱེ་བརྒྱད་གང་རུང་ངི་ནང་ཁུག་ག་མེད་ཁན་ནི་ཏེ་ནེ་ང་དང་ཕྲད་ཀ་བོ་སྤྱི་སྒྲ་ཟེར་ཁན་པོ་ནོག་ལེ། སྤྱི་སྒྲ་ཟེར་ཁན་པོ་ཏེ་ནེ་ང་དང་འོ་ཟུག་གི་ནོག་ལེ། སྤྱི་སྒྲ་ཟེར་ན་སྤྱི་ཁྱབ་ཁན་ཅིག་ག་སྤྱི་སྒྲ་ཞུ་ནོག་ལེ། ད་སྤྱི་སྒྲ་ཟེར་ཁན་པོ་ང་དང་ཀ་ཟུག་ཞིག་ག་ཏེ་ནེ་ང་དང་འོ་ཟུག་ཞིག་ག་ཏེ་ནེ་ང་དང་མི་བྱེ་བྲག་པ་ཞིག་ག་མ་གོ་ཁན་ཀ་བོ་ཚང་མ་ལ་བཀོལ་ཉན་ཅེས་ཅན་ཅིག་ཚང་མ་ལ་གོ་ཉན་ཅེས་ཅན་ཅིག་ཏེ་ཙོགས་ཤིག་ག་ཏེ་ནེ་ང་དང་གོ་བ་ལེན་སྟངས་མི་འགྲིག་ག། ད་ཀ་བོ་ཁྱེར་ཏེ་ད་ང་དང་སྟིང་ནེ་སྤྱི་སྒྲའི་ཕྲད་ཏེ་ནེ་ང་དང་འོ་ཟུག་གི་ཁ་ཅིག་ཡོད་ཀྱག་ལེ། ཅི་ཇི་སུ་གང་ཟེར་ཁན་ང་དང་ལེགས་བཤད་ལྗོན་དབང་ནང་ང་ཏེ་ནེ་ཅི་དང་ཇི་དང་སུ་དང་གང་དང་ཏེ་ན་ཚོ་ལ་ཅི་ཇི་སུ་གང་སྤྱི་སྒྲ་ཏེ་ཡ་ལེ། འོ་ཏེ་ཡོད་ཀྱག་ལེ། ད་ཏེ་གུན་ལ་ཏེ་ནེ་ང་དང་དོན་གྱི་སྦྱོར་ཚུལ་དང་མཉམ་པོ་ཏེ་ནེ་ང་དང་འོ་ཟུག་གི་རེ་རེ་ནེ་ཞུ་ན། ད་ང་དང་ཡི་ག་ཏེ་ནེ་ང་དང་ཅི་ཞུས་ཏེ་འདུག་ཞུ་ན་གོ་ཏོ་ཨ་ལེ། སྤྱི་སྒྲ་ཟེར་ཁན་པོ་ཨ་ལེ། སྤྱི་སྒྲ་ཟེར་ཁན་པོ་ཏེ་ནེ་ང་དང་འོ་ཟུག་གི་དོན་གྱི་སྦྱོར་ཚུལ་དཔེར་ན་ག་ཏོ་ག་ན་སྤྱི་སྒྲ་ནི། སྤྱི་ཞེས་པ་ནི་བྱེ་བྲག་གི་ལྡོག་ཕྱོགས་ཤིག་སྟེ་ཟེར་དུག་ལེ། འི་ཀ་ནེ་ང་དང་སྤྱི་ཟེར་ཁན་པོ་ས་པ་བཏགས་སྤ་སྤ་ཡ་བཏགས་སྤྱ་སྤྱ་གི་གུ་སྤྱི་ཟེར་ཁན་པོ། ཅི་ཟེར་ཏེ་ནོག་ཟེར་ན་ང་དང་སྤྱི་དང་ང་དང་སྤེ་ར་རོགས་རོགས་ཅིག་ང་དང་ཟུག་ཞུ་ན་ཏེ་ནེ་བྱེ་བྲག་གི་ལྡོག་ཕྱོགས་ཤིག་ཨིན་ནོག། བྱེ་བྲག་ཟེར་ན་ང་དང་པྲོ་པར་ཅིག་ཨ་ལེ། ཀ་བོ་ཏེ་ནེ་མི་ཀ་བོ་མཛུ་གུ་བཙུགས་མི་ཉན་ཅེས་ཟེར་ཏེ་ནེ་ང་དང་ཚང་མ་ང་གོ་ཤེས་ཅན་ནི་ཀ་བོ་ཏེ་ཟུག་ཞིག་ཧ་གོ་གོས་ས་ནོག། བྱེ་བྲག་ཟེར་ཁན་པོ་ཏེ་ནེ་ང་དང་པྲོ་པར་ང་དང་པྲོ་པར་ནའུན་ཙོགས་ཤིག་ག་ཏེ་ནེ་ང་དང་ཟུག་གི་གོ་ལ་ན་ལེ། ད་ང་དང་འི་ཀ་སྤྱི་ཞེས་པ་ནི་བྱེ་བྲག་གི་ལྡོག་ཕྱོགས་ཤིག་ཨིན། བྱེ་བྲག་གི་ཏེ་ནེ་ལྡོག་ཕྱོགས་ཤིག་ཨིན་ནོག་སོང་ལེ། མི་ཏེ་ནེ་ང་དང་ཡ་ཅ་ལག་ཡ་ཏེ་ནེ་ང་དང་ཁྱད་ཆོས་སི་མིང་ཡ་ང་དང་ཏེ་ནེ་ཏེ་ན་ཚོ་ལ་ཏེ་ནེ་དངོས་པོའི་མིང་ཏེ་ནེ་གང་ཟག་ཅིག་གི་མིང་ཡ་ང་དང་ཅི་ཞིག་གི་མིང་ཅིག་གི་ནང་ཡང་ཏེ་བོ་ཏེ་ནེ་བྱེ་བྲག་པ་ཞིག་མི་གོ་ཅེས་སྤྱི་ཡ་གོ་ཅེས་སྤྱི་ཡ་བཀོལ་ཉན་ཅེས་ཅན་ཅིག་གི་ཏེ་ནེ་ཕྲད་ཅིག་ག་ཏེ་ནེ་སྤྱི་སྒྲ་ཟེར་ནོག་ལེ། དཔེར་ན་མིང་དང་དོན་སོགས་མིང་དང་དོན་ཨ་ལ་མིང་དང་དོན་སོགས་བྱེ་བྲག་པ་ཞིག་ལ་མིན་པའི་སྤྱི་ཡོངས་ལ་གོ་བར་བྱེད་པའི་ཕྲད་ཅིག་ལ་ཟེར་ལོ་ལ། མིང་ཨིན་འགྲོ་ཡ་དོན་དག་ཅིག་ཨིན་འགྲོ་ཡ་ང་དང་དངོས་པོ་ཞིག་ཨིན་འགྲོ་ག་ཟུག་ཞིག་གི་ནང་ཏེ་བོ་བྱེ་བྲག་པ་ཞིག་ག་མན་ཁན་ཅིག་པྲོ་པར་ཞིག་ག་མན་ཁན་ཅིག་ཀ་བོ་ཁྱེར་ཏེ་ནང་སྤྱི་ཡོངས་ཤིག་ལ་གོ་བར་བྱེད་པའི་སྤྱི་ཡོངས་ཤིག་ག་ཏེ་ནེ་ང་དང་ཟིན་གོ་གོས་ས་ནོག། སྤྱི་ཟེར་གི་མ་ལེ། ཏེ་ཟུག་ཞིག་ཏེ་ནེ་བཀོལ་ཅེས་ཅན་ནི་ཕྲད་ཅིག་ཨིན་ནོག། དེ་ལ་ཕྲད་བཞི་ཙམ་ཞིག་ཡོད་ད་ལ། དེ་ལ་ཕྲད་བཞི་ཙམ་སྟེ་སོང་ལེ། ཏེ་བོ་ལ་ཕྲད་ཙམ་མེད་ཀྱག་ཟེར་ན་ཏེ་བོ་ལ་ཚིག་ཏེ་ནེ་ང་དང་ཕྲད་པོ་ཙམ་མེད་ཀྱག་ཟེར་ན་ག་ཏོ། ཏེ་ནེ་ང་དང་ཨིན་ན་ཅི་དང་ཨ་ལེ། ཅི་དང་ཇི་དང་སུ་དང་ཏེ་ན་ཚོ་ལ་གང་དང་ཅི་ཇི་སུ་གང་ཟེར་ཏེ་ང་དང་འོ་ཟུག་ཅ་གི་གུ་ཅི་ཇ་གི་གུ་ཇི་ས་ཞབས་ཀྱུ་སུ་ག་ང་གང་ཟེར་ཁན་ནི་ཏེ་ནེ་ང་དང་ཏེ་ནེ་ཚིག་ཅིག་ང་ལེ། ཏེ་ཙོགས་ཤིག་ག་ཏེ་ནེ་ང་དང་འོ་ཟུག་ཁོའི་ཕྲད་པོ་ནོག་ལེ། ཅ་གི་གུ་ཅི་དང་གཅིག། ཇ་གི་གུ་ཇི་དང་གཉིས། ཏེ་ནེ་ས་ཞབས་ཀྱུ་སུ་དང་གསུམ། གང་ཟེར་མཁན་པོ་དེ་ནི་ང་དང་ཟུག་གི་ཁོའི་ཕྲད་པོ་ནོག་ཞུ་ཡ་ལེ། ད་ང་དང་སྤྱི་སྒྲ་ཟེར་མཁན་པོ་དེ་ནི་ང་དང་ཅི་ཞུ་རུག་ཟེར་ན་ག་དོ་ལེ། ད་སྤྱི་སྒྲའི་ཕྲད་བཞི་པོ་སྤྱི་སྒྲའི་ཕྲད་བཞི་པོ་འདི་ལ་དོན་གྱི་སྦྱོར་ཚུལ་རེ་ཡོད་པ་ཤེས་དགོས་ཏེ། ད་སྤྱི་སྒྲའི་ཕྲད་དེ་དེ་ནི་དོན་གྱི་སྦྱོར་ཚུལ་པོ་ལ་དེ་ནི་ང་དང་བཞི་པོ་དེ་ལ་དོན་གྱི་སྦྱོར་ཚུལ་ཅིག་ཡོད་ཀྱག། དཔེར་ན་གཤམ་གསལ་ང་དང་རེའུ་མིག་གི་ནང་ཡོད་ག་དེ་ནི་ང་དང་ཡིན་ན་རེའུ་མིག་བཏང་སྟེ་འདུག་བ་ལེ། འོ་དེ་ན་དེ་ནི་ང་དང་ཅི་ནོག་ཟེར་ན་གཤམ་གསལ་རེའུ་མིག་ནང་དུ་ཕྲད་སྦྱོར་ཚུལ་དཔེར་བརྗོད་དང་བཅས་རེ་རེ་ན་གཟིགས་ལོ་ཧ་ལེ། དཔེར་ན་གཤམ་ཟེར་ན་ང་དང་གཤམ་གསལ་ཟེར་ན་ང་དང་ཕོ་ལོ་ཝིང་ཟེར་ན་ཧ་ལེ། རེའུ་མིག་གི་ནང་ང་དེ་ནི་ང་དང་བཏང་སྟེ་ཊེ་བལ་ཟེར་ནོག་རེའུ་མིག་ཟེར་ན་ཧ་ལེ། དེ་ནང་དེ་ནི་སྦྱོར་ཚུལ་དཔེར་བརྗོད་དེ་ནི་ང་དང་སེན་ཊེན་སི་དང་མཉམ་པོ་ཕྲད་སེན་ཊེན་སི་ཕྲད་དང་དེ་ན་ཚོ་ལ་དེ་ནི་ཕྲད་པོ་ག་ཟུག་ག་བཀོལ་ཅེན་དེ་སྐོར་ལ་དེ་ནི་རེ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 ་ནས་བདེ་མོ་བཅོས་ཏེ་བྲིས་ཏེ་ཡོད་ལོ་སོང་ནས། དཔེར་ན་ང་དང་རྩ་ཚིག་ནང་ཞིག་སྟེ་ལ་སྒྲ་ཕྱི་ལ་ཅིག་ང་དང་ལེགས་བཤད་ལྗོན་དབང་གི་ནང་ང་དེ་ནི་ང་དང་ཚིག་བཅོ་རྒྱག་དེའོ་ཀ་ནི་མེད། ང་དང་ལེགས་བཤད་ལྗོན་དབང་པོ་མ་བདེ་མོ་ནོག་སོང་ནས། ད་ང་དང་སྤྱི་བཏང་དེ་ནི་ང་དང་གཞི་རིམ་སློབ་གྲྭ་གུན་ནི་ནང་ང་དེ་ནི་ཅི་ཆོག་ང་དང་གཅིག་པ་ནས་དེ་ནི་ང་དང་ལྔ་པ་ཚུགས་པ་ཀ་ནི་མེད། དེ་ནི་གཞི་རིམ་སློབ་གྲྭ་ཚུགས་པ་དེ་ནི་ང་དང་འོ་ཟུག་གི་ལེགས་བཤད་ལྗོན་དབང་པོ་ལེགས་བཤད་ལྗོན་དབང་ནང་ནས་དེ་ནི་སུམ་ཅུ་པའི་དེ་ནི་རྩ་བ་བོ་དེ་ནི་ང་དང་ཀ་ནི་མེད། དེ་ནི་ང་དང་ཕྲུ་གུ་གུན་ལ་དེ་ནི་བློ་སྦྱང་བཅུག་ཅེས་དེ་ནི་མཉམ་པོ་མཉམ་པོ་དེ་ནི་ཆུང་ངུན་ཆུང་ངུན་མདོར་བསྡུས་མདོར་བསྡུས་རིགས་དེ་ནི་ང་དང་ལབ་ཅེས་དེ་ནི་གོ་བ་ཆགས་བཅུག་ཅེས་པོ་དེ་ནི་ཆགས་བཅུག་བཅུག་དགོས་ཤེས་པོ་དེ་ནི་མ་ཁག་ཅན་ནི་ཀྱང་ཞུ་ཅེས་ན་ལེ། དེ་ང་དང་གཞི་རིམ་སློབ་གྲྭ་པྲེ་མ་རི་སློབ་གྲྭའི་དེ་ནི་ང་དང་ཚད་པོ་ཁོ་རང་དེ་ནི་ང་དང་སུམ་ཅུ་པ་པོ་དེ་ང་དང་མཐར་སྐྱེལ་གཅིག་པོ་ར་ཆ་ཚང་ཆ་ཚང་གཅིག་ང་དང་དེ་ན་འགྲུལ་དགོས་ས་ནོག་ཞུ་ཅེས་ན་ལེ། ད་ང་དང་སུམ་ཅུ་པའི་རྩ་བའི་ནང་ང་ཅི་ཡོད་ཀྱག་ཟེར་ན་ལེགས་བཤད་ལྗོན་དབང་ཞིག་སྟེ་ལ་སྒྲ་ཕྱི་ལ་ཅི་ཟེར་ན་ལེ། ཞ་གི་གུ་ཞི་ཞི་ག་ཞིག། ས་ཏ་བཏགས་སྟ་སྟ་འགྲེང་བུ་སྟེ། ས་ལ་བཏགས་སླ་སླ་ད་སླད་གསུམ། ཞ་གི་གུ་ཞི་ག་ཞིག་དང་གཅིག། ས་ཏ་བཏགས་སྟ་འགྲེང་བུ་སྟེ་དང་གཉིས། དེ་ནས་ས་ལ་བཏགས་སླ་སླ་དང་དེ་ནས་ང་དང་གསུམ། དེ་ནས་འ་འོག་ད་ར་བཏགས་དྷྲ་དང་བཞི། དེ་ནས་ཕ་ཡ་བཏགས་ཕྱ་ཕྱ་གི་གུ་ཕྱི་ཕྱི་ར་ཕྱིར་ཟེར་མཁན་པོ་དང་དེ་ནས་ལྔ་འདུག་བ་ལེ། ཨི་ཙོགས་སེ་ཞིག་སྟེ་ལ་སྒྲ་ཕྱི་ལ་ཕྱིར་ཟེར་མཁན་ནི་དེ་ནས་ང་དང་འོ་ཟུག་གི་དེ་ཚང་ཀའི་མགོ་བོ་ལ་ཨི་བོ་ཁོ་ལ་ནོག་ཞུས་ཏེ་ནོག་སོང་ལེ། དེ་ན་ཚོ་ལ་དེ་ནས་ང་དང་ད་དེ་བོ་ང་དང་སྟིང་ནས་ང་དང་འོ་ཟུག་གི་ཨི་རེའུ་མིག་པའི་ནང་བདེ་མོ་བཅོས་ཏེ་ཡོང་ཅེན་སོང་ལེ། དེ་ན་ཚོ་ལ་དེ་ནས་ག་ཉིད་སྲིད་ལྟར་བཞིན་སྐད་ཟེར་མཁན་ཙམ་འདུག། གཅིག་གཉིས་གསུམ་བཞི་འདུག་བ་ལེ། ལྔ་འདུག་བ། ས་ཉ་བཏགས་སྙ་འགྲེང་བུ་སྙེ་སྙེ་ད་སྙེད། ས་ཏྲ་བཏགས་སྲ་སྲ་གི་གུ་སྲི་སྲི་ད་སྲིད། ལ་ཏ་བཏགས་ལྟ་ལྟ་ར་ལྟར། བ་འོག་ཞ་གི་གུ་ཞི་ཞི་ན་བཞིན། ས་ཀ་བཏགས་སྐ་སྐ་ད་སྐད་ཟེར་མཁན་ལ་ལེ། ཉིད་དང་གཅིག་སྲིད་དང་གཉིས་ལྟར་དང་གསུམ་བཞིན་དང་བཞི་སྐད་དང་ལྔ་འདུག་བ་ལེ། དེ་ཚང་ཀའི་མགོ་བོ་ལ་ཇི་ཟེར་མཁན་ནོག། ཇི་ཟེར་མཁན་པོ་བཀོལ་དགོས་ས་ནོག་ཟེར། ཇི་སྙེད་ཟེར་མཁན་ཇི་སྲིད་ཟེར་མཁན་ཇི་ལྟར་ཟེར་མཁན་ཇི་བཞིན་ཟེར་མཁན་ཇི་སྐད་ཟེར་མཁན་དེ་ཙོགས་དེ་ནི་ང་དང་དེ་ཙོགས་ལ་བཀོལ་དགོས་ས་ནོག། ད་སུ་ནི་གང་ཟག་གང་ཀུན་ལའོ་ཟེར། སུ་བོ་དེ་ནི་ང་དང་མི་ཞིག་ག་མ་ནེ་ཡང་ང་དང་ཅ་ལག་དང་དེ་ནི་ང་དང་དངོས་པོའི་རིགས་དང་དེ་ཙོགས་ལ་དེ་ནི་ང་དང་བཀོལ་ལ་མ་ནོག་སོང་ལེ། དེ་ནས་གང་ཀུན་ལའོ་ཟེར་བ་སང་ཡིན་ན་གང་བོ། དེ་ནས་ད་ཅི་ཅི་ཇི་སུ་གང་ཟེར་མཁན་ནི་གང་བོ། དེ་ནས་ཅ་ལག་དང་གང་ཟག་དང་དེ་ན་ཚོ་ལ་སེམས་ཅན་དང་ཚང་མ་དེ་ནས་བཀོལ་ཉན་ཅེས་བྱས་ནས་དེ་ནས་ཕྲད་ཅིག་ཡིན་ནོག། སྤྱི་སྒྲ་ཞིག་ཡིན་ནོག་ཞུས་ཏེ་ནོག་སོང་ལེ། ཨི་བོ་དེ་ནས་ང་དང་བློ་ཟུམ་བཏང་ན་དེ་ནས་མ་བདེ་མོ་ཀྱག་སོང་ལེ། ཨི་བོ་ཁོ་རང་མ་ནེ་ཡང་ཐབས་མ་བདེ་མོ་ཞིག་ཡིན་ནོག། ང་དང་ཤེས་ཤེས་གོ་ལ་མོ་དེ་ནས་ང་དང་འབྲི་ཟ་ནས་དེ་ནས་ཨི་ཏུ་བ་བོར་ཏེ་འབྲི་ཉན་ཅེས་བྱས་ནས་དེ་ནས་ང་དང་འོ་ཟུག་གི་མ་ཚིག་གི་ལེགས་བཤད་ལྗོན་དབང་ཚིག་པོ་མ་བདེ་མོ་ཞིག་ཡིན་ནོག་སོང་ལེ། ང་དང་གོམ་པ་དང་པོ་སྤོ་མཁན་ནི་སུམ་ཅུ་པ་གོམ་པ་དང་པོ་སྤོ་མཁན་ཀུན་ལ་ཡིན་ཅི་མིན་ཅི་དེ་ནས་ང་དང་ལེགས་བཤད་ལྗོན་དབང་པོ་དེ་ནས་ང་དང་རྐྱང་ཟེར་ན་ང་དང་སི་ཏུ་འགྲེལ་ཆེན་ནས་ཀ་མ་སྐྱོད་ད་དེ་ནས་ང་དང་ལེགས་བཤད་ལྗོན་དབང་ནས་འགོ་ཟུག་སེ་སྐྱོད་ན་དེ་ནས་ལ་མོ་སྐྱོད་ད་ནོག་ཞུ་ཅང་ཁོ་རང་ཚིར་ཀ་ཙོགས་ཤིག་ནོག་ག་ལེ། ང་དང་ཧི་མ་ལ་ཡའི་ལྗོངས་བོད་རིགས་དེ་ནས་ང་དང་འོ་ཟུག་གི་བོད་ཡིག་ལབ་ཅེས་སི་དེ་ནས་ཚིར་ཀ་པོ་ཁོ་རང་དེ་ན་བསྒྱུར་ཏེ་ཀྱག་སོང་ལེ། ད་ང་དང་ཡིན་ནའང་དེ་ནས་ཡོག་པའི་དེ་ནས་འོ་ཟུག་དཔེ་བརྗོད་རེའུ་མིག་པའི་ནང་དེ་ནས་ད་ཅི་ང་དང་གྲོས་ཐུག་དེ་ནས་འི་ཚང་མ་སྤྱི་སྒྲའི་ཕྲད་དེ་ནོག་སོང་ལེ། འི་ཚང་མ་ཅི་ནོག་ཟེར་ན་ག་ཏོ་སྤྱི་སྒྲའི་ཕྲད་བཞུགས་ཏེ་ནོག་སོང་ལེ། འི་ཚང་མ་ཅི་ནོག་ཟེར་ན་ག་ཏོ་སྤྱི་སྒྲའི་ཕྲད་པོ་ཡིན་ནོག་སོང་ལེ། འི་ཚང་མ་སྤྱི་སྒྲའི་ཕྲད་དེ་ནོག་སོང་ལེ། སྤྱི་སྒྲའི་ཕྲད་པོ་སོང་ལེ། འི་བོ་ཙ་ལེ། འོ་འི་བོ་སོང་ལེ། འི་ནང་ནས་ཅི་ཇི་དེ་ནས་སུ་གང་ཟེར་མཁན་ཅིག་འོ་འི་ནང་ཚང་དང་ཚང་མ་ཚང་སྟེ་འདུག་ལེ། འི་བོ་ཁྱེར་ཏེ་ན་སྤྱི་སྒྲའི་ཕྲད་པོ་བཞུགས་ཏེ་ནོག་སོང་ལེ། འི་བོ་ཁྱེར་ཏེ་ན་ཅི་ནོག་ཟེར་ན་སྤྱི་སྒྲའི་ཕྲད་པོ་དེ་ནས་ང་དང་ངས་ཡིན་ནོག་ཞུ་ཅེས་ནོག་ལེ། དེ་ནས་འི་བོ་དེ་ནས་ང་དང་སྤྱི་སྒྲའི་ཀ་དེ་ནས་སྦྱར་ཅེས་ཅན་ནས་དེ་ནས་ང་དང་འོ་ཟུག་སྦྱོར་ཚུལ་བོ་ཡིན་ནོག་སོང་ལེ། སྦྱོར་ཚུལ་བོ་འི་བོ་ནོག་ལ་ལེ། སྤྱི་སྒྲའི་དེ་ནས་ང་དང་ཅི་ཇི་སུ་གང་ཟེར་མཁན་ཚང་མ་ལ་དེ་ནས་ཀ་ཟུག་ག་དེ་ནས་ང་དང་དེ་བོ་བེད་སྤྱོད་ཅོ་དགོས་ས་ནོག་ཀ་ཟུག་ག་བཀོལ་དགོས་ས་ནོག་དེ་བོ་ཚང་མ་དེ་ནས་ང་དང་ཡིད་འོང་ཆོག་པའི་ནང་དེ་ནས་བྲིས་ཏེ་ཀྱག་སྦྱོར་ཚུལ་བོ། སྦྱོར་ཚུལ་ཟེར་ན་བཀོལ་ཚུལ་བོ་ཀ་ཟུག་ག་དེ་ནས་བེད་སྤྱོད་ཅོ་ནོག་ཀ་ཟུག་གི་བཀོལ་ལ་ནོག་དེ་བོ་དེ་ནས་ང་དང་འི་བོ་དང་མཉམ་པོ་བཀོལ་ལ་ནོག་ཟེར་མཁན་ནི་འོ་ཟུག་གི་ཚིག་ཚང་མ་འི་བོ་ནོག་སོང་ལེ། ཕྲད་པོ་འི་བོ་ཕྲད་པོ་སོང་གཅིག་པོ་གཅིག་པོ་ཕྲད་དེ་སྦྱོར་ཚུལ་བོ་སོང་ཀ་ཟུག་ཁྱེར་ཏེ་འདི་ཞག་ང་དང་ས་སུ་ག་བ་དྲག་ད་དུ་ང་དང་ན་མ་ར་ལ་དུ་ཟེར་ར་ཙོགས་ལ་དེ་ན་ཙོགས་ལ་སྤྱི་སྒྲ་བོའང་དེ་ནས་ཞིག་དེ་ལ་སྒྲ་ཅི་ལ་ཅི་ཉེ་སྲི་ད་ཅིན་སྐ་ལ་ཅི་སུ་ནས་གང་ཟག་གང་ཀུན་ལའོ་ཟེར་མཁན་པོ་སྤྱི་སྒྲའི་དེ་ནས་སྦྱོར་ཚུལ་བོ་ཡིན་ནོག་ཞུ་ཅེས་ནོག་ལེ། ད་ཡིན་ན་དཔེར་བརྗོད་པོ་ནོག་སོང་ལེ། ཡིད་འོང་ཆོག་པོ་ཚང་མ་ཅི་ནོག་ཟེར་ན་ག་ཏོ་ང་དང་དཔེར་བརྗོད་པོ་བཞུགས་ས་ནོག་སོང་ལེ། དཔེར་བརྗོད་པོ་དེ་ནས་ང་དང་དཔེར་བརྗོད་ཚང་མ་ཡིན་ནོག་ད་ཅི་ང་དང་ཞིག་དེ་ལ་སྒྲ་ཕྱིར་ལ་ཅི་ཟེར་གཅིག་གཉིས་གསུམ་སོང་། གཅིག་གཉིས་གསུམ་བཞི་ལྔ་འདུག་ལེ། ལྔ་འདུག་འི་ལྔ་པའི་སྟེང་ནས་ལྔ་པའི་སྟེང་ནས་མ་ནོག་མགོ་བོའི་ཀ་ཅི་ཡོང་ནོག་ཟེར་ན་ཅ་གི་གུ་ཅི་ཟེར་མཁན་པོ་ཡོང་ནོག་སོང་ལེ། ཅ་གི་གུ་ཅི་ཟེར་མཁན་པོ་ཡོང་ནོག་ཧེ་ལེ། སོང་ལེ། འི་སྤྱི་སྒྲའི་ཕྲད་པོའི་ཀ་ཅི་ཡོང་ནོག་ཟེར་ན་ཅ་གི་གུ་ཅི་ཟེར་མཁན་པོ་ཅི་ཞིག་ཅི་སྟེ་ཅི་ལ་ཅི་འདྲ་ཅི་ཕྱིར་ཟེར་ཏེ་ང་དང་འོ་ཟུག་གི་དེ་ནས་ང་དང་བཀོལ་ཅེས་ས་ལེ། དེ་ན་ཙོགས་ལ་དེ་ནས་ང་དང་འི་ཀ་དཔེར་བརྗོད་པོ་ཅི་འདུག་ཞུ་ན་ག་ཏོ་ང་དང་ཅི་ཞིག་ཟེར་མཁན་ནི་དཔེར་བརྗོད་པོའི་ཀ་དེ་ནས་ང་དང་འོ་ཟུག་པོའི་ཀ་ཅི་འདུག་ཞུ་ན་ག་ཏོ་ཨ་ལེ། ཅི་ཞིག་ཟེར་མཁན་ནི་དཔེར་བརྗོད་པོའི་ཀ་ཅི་འདུག་ཟེར་ན་ག་ཏོ། ཅི་ཞིག་ཡིན་ནའང་གསལ་པོར་ཤོད་ཟེར་མཁན་ཅིག་འདུག་ཨ་ལེ། སོང་ཨ་ལེ། ཅི་ཞིག་ཡིན་ནའང་གསལ་པོར་ཤོད་ཟེར་མཁན་ནི། ཅི་ཞིག་ཟེར་མཁན་ག་ཟུག་ཞིག་ཡིན་ན་ཡང་ཟེར་མཁན་ཨ་ལེ། ག་ཟུག་ཞིག་བཤད་ཅེས་ཤིག་ཡོད་ན་ཡང་། ག་ཟུག་ཞིག་ཡིན་ན་ཡང་ཕྱི་གསལ་ནང་གསལ་བཅོས་སེ་གསལ་པོར་བཅོས་སེ་ཤོད་ཟེར་ཏེ་སྤྱི་སྒྲ་ཟེར་མཁན་པོ་ལ་དེ་ནས་ང་དང་འོ་ཟུག་གི་དོན་ཅིག་ག་གོ་ས་ནོག་ཨ་ལེ། དེ་ན་ཙོགས་ལ་དེ་ནས་གཉིས་པ་བོ་དེ་ནས་ང་དང་ཅི་འདུག་ཞུ་ན་ག་ཏོ་ཅི་སྟེ་ཟེར་མཁན་པོ་ཨ་ལེ། ས་ཏ་བཏགས་སྟ་ཏ་འགྲེང་བུ་སྟེ་བོ་དེ་ནས་ང་དང་དེ་བོའི་སྔོན་ལ་དེ་ནས་ཅི་བོ་དེ་ནས་བཀོལ་མཁན་པོ་ཅི་འདུག་ཟེར་ན་ཅི་སྟེ་སྐད་ཡིག་ཨ་ལེ། ཅི་སྟེ་སྐད་ཡིག་མ་ཤེས་ན་རང་གི་ངོ་རྟགས་མེད་པ་ཡིན་ཟེར་མཁན་ནི་དེ་ནས་ཚིག་པའི་ནང་ཅི་སྟེ་ཟེར་མཁན་ཨ་ལེ། གལ་ཏེ་ཟེར་ནོག་ཨ་ལེ། གལ་ཏེ་ཟེར་མཁན་ཙོགས་ཤིག་ནོག་གལ་ཏེ་ཨ་ལེ། སྐད་ཡིག་མ་ཤེས་ན་རང་གི་སྐད་དང་ཡི་གེ་བོ་མ་ཤེས་ན་རང་གི་ངོ་རྟགས་མེད་པ་ཡིན། རང་ཁྱོད་རང་ག་ནས་ཡིན་ཟེར་མཁན་ནི་དེ་ནས་ངོ་རྟགས་པོ་དེ་ནས་འོ་ཟུག་པོ་ངོ་རྟགས་པོ་དེ་ནས་རྒྱུས་ཅོ་ཅེས་ཅན་དེ་ནས་འོ་ཟུག་པོ་ལག་ཁྱེར་ཙོགས་པོ་མེད་དེ་ནོག་ཞུས་ཏེ་ནོག་ཨ་ལེ། ཅི་སྟེ་ཟེར་མཁན་གལ་ཏེ་ཟེར་མཁན་ཙོགས་ཤིག་ནོག་སོང་ཨ་ལེ། རང་གི་ངོ་རྟགས་མེད་པ་ཡིན། རྒྱུ་མཚན་བཤད་དོན་ཅི་སྟེ་སྐད་ཡིག་མ་ཤེས་ན་གལ་ཏེ་ཁྱོད་རང་རང་གི་སྐད་ཡིག་པོ་མ་ཤེས་ན་རང་གི་དེ་ནི་ངོ་རྟགས་པོ་སྟོར་ར་ནོག། ཁྱོད་རང་ག་ནས་ཡིན་ཅི་ཡིན་ག་ཟུག་ཞིག་ཡིན་ཟེར་མཁན་པོ་ཧ་གོ་མ་ནོག་ཟེར་མཁན་ཨ་ལེ། ཡོ་ཅི་སྟེ་ཟེར་མཁན་པོ་སོང་ཨ་ལེ། ད་ང་དང་ཅི་ལད་ཟེར་མཁན་ནི་ཚིག་པའི་ཀ་ཅི་འདུག་ཟེར་ན་ག་ཏོ་ཅི་ལད་ཟེར་ན་ག་ཏོ་ཅི་ལད་དེ་སྟིང་ནས་དེ་ནས་སྔོན་པོ་ལ་ཨ་ལེ། ཅི་ལད་ཅེས་ན་རྒྱུ་མཚན་ཡོད་སོང་ཨ་ལེ། ཅི་ལད་ཅི་ཕི་ཡ་ཟེར་ན་ཅི་ལད་ཟེར་ན་ཅི་ཕི་ཡ་ཟེར་ན་ཨ་ལེ། ཀྱུང་ཀི་ཟེར་ཅེས་མ་ན་ང་དང་ཚིག་པའི་ནང་ཅི་ཟེར་ན་ཀྱུང་ཀི། ཨ་ལེ། ཀྱུང་ཀི་ཟེར་ཁན་བོ་ཅི་ལ་ཅེས་ན་ཅི་ཕི་ཡ་ཟེར་ན་དེ་བོ་ལ་རྒྱུ་མཚན་ཡོད་ཟེར་ཏེ་ཧ་ལེ། ངས་སྤེ་ར་བཤད་ཅེས་པོ་ཅི་ཕི་ཡ་ཟེར་ན་ཅི་ལ་ཅེས་ན་རྒྱུ་མཚན་ཡོད། འོ་ད་དཔེ་ཆ་གུན་ནི་ནང་ཡོད་ཙོགས་མང་པོ་ཡོད་ནོག། ལ་ལ་ཟེར་ཁན་བོ་ཅི་ལ་ཧ་ལེ། གང་གི་ལ་དུ་ཟེར་ཁན་ཙོགས་ཧ་ལེ་དེ་ཙོགས་མང་པོ་ཡོང་འདུག་ཨ། འོ་ད་ཡོད་ཅི་ནོག་ཟེར་ན་ཅི་ལ་ཟེར་ཁན་བོ་ཅི་ཕི་ཡ་ཟེར་ཁན་བོ་ནོག་སོང་ལེ། འོ་ད་ལ་དེ་སྟིང་ནེ་ལ་དེ་ས་ལ་ད་ལ་ད་ལ་དེ་སྟིང་ནེ་ངན་ལ་དེ་ནེ་ཅི་ཟེར་ཁན་བོ་འཇུག་ཁན་ནི་ཁོའི་འུ་ཚོ་སྦྱོར་ཚུལ་བོ་དེ་ནེ་དཔེར་བརྗོད་པོ་ནོག་ཧ་ལེ། ཡ་མ་ན་ང་དང་ཡང་ཅིག་བརྗོད་ན་ཅི་ལ་ཧ་ལེ། ཅི་ལ་ཅི་ལ་དེ་ནེ་ང་དང་ཅི་ལ་སྨན་འདི་མ་ཟ་ན་ཅི་ལ་དུ་ཅི་ལ་ཁྱོད་རང་ཅི་ལ་དུ་ཅི་ལ་དུ་ཡིན་ཟེར་ཁན་ར་ཅི་ལ་དུ་ཡིན་ཟེར་ན་ག་དོ་ང་དང་ཅི་ཕི་ཡ་ཡིན་ཟེར་ཁན་ནི་ང་དང་འུ་ཟུག་གི་ཚིག་ཅིག་ཙོགས་ཤིག་ཧ་ལེ། ཅི་ལ་དེ་ལྟར་བཤད་ཟེར་ཁན་ན་ཅི་ཕི་ཡ་ཁྱོད་རང་དེ་ཟུག་ཟེར་རེད་ཟེར་ཁན་ཙོགས་ཤིག་ཧ་ལེ། ཅི་ལ་དེ་ལྟར་བཤད། ཡི་གེ་དེ་ཅི་ལ་བྲིས། ཅི་ལ་ཡི་གེ་དེ་བྲིས་ཟེར་ན་ཅི་ཕི་ཡ་ཡི་གེ་བོ་བྲིས་ཏེ་ཡིན་ཟེར་ཁན་ལེ། ད་ང་དང་ཅ་གི་གུ་ཅི་དེ་ནེ་ང་དང་གཉིས་པ་བོའི་ཀ་དེ་ནེ་ཅ་གི་གུ་ཅི་འའོ་ད་ར་ད་འདྲ་བའི་ངན་ལ་དེ་ནེ་ང་དང་ཅི་ཟེར་ཁན་བོ་དེ་ནེ་ང་དང་འུ་ཟུག་གི་ཐོབ་ཁན་ནི་དེ་ནེ་ང་དང་འུ་ཟུག་གི་དཔེར་བརྗོད་པོ་ཧ་ལེ། ཅི་འདྲ་ཟེར་ཏེ་བ། ཅི་ཞིག་ཅི་སྟེ་ཅི་ལ་ཅི་འདྲ་ཧ་ལེ། ཡོན་ཏན་ཅི་འདྲ་ཞིག་ཡིན་རུང་སྦྱོངས་ཤིག་ཟེར་བ་ཧ་ལེ། ཡོན་ཏན་ཅི་འདྲ་ཞིག་ཡིན་རུང་སྦྱོངས་ཤིག་ཟེར་བ་ཅི་དང་མཉམ་པོ་ཅི་ནོག། ཡོན་ཏན་ག་ཟུག་ཞིག་ཡིན་ནའང་དེ་བོ་སྦྱང་དགོས་ས་ནོག་ཟེར་བ་ཧ་ལེ། སྐད་རིགས་ཅི་འདྲ་ཞིག་ཡིན་ཡང་སྦྱོངས་ཤིག། ཡང་མིན་ན་ང་དང་དེ་ནེ་སློབ་ཚན་ཅི་འདྲ་ཞིག་ཡིན་ཡང་བརྩོན་ཅིག་ཟེར་ཁན་བོ་ཧ་ལེ། ཅི་འདྲ་ཟེར་ཁན་བོ་ག་ཟུག་ཞིག་ཟེར་ནོག་ཧ་ལེ། ཅི་འདྲ་ཞིག་ཡིན་ཡང་བརྩོན་ཅིག་ཟེར་ཁན་ཙོགས་ཤིག་ཧ་ལེ། ཡོན་ཏན་ཅི་འདྲ་ཞིག་ཡིན་རུང་ག་ཟུག་ཞིག་ཡིན་རུང་ཅི་ཞིག་ཡིན་ན་ཡང་དེ་ནེ་སྦྱང་དགོས་ས་ནོག། ཅ་ཡི་དེ་ནེ་ང་དང་ལག་པའི་ཡོན་ཏན་ཡིན་འགྲོ། ཁ་ནེ་བཤད་ཅེས་སི་ཡོན་ཏན་ཡིན་འགྲོ། དེ་ནེ་ང་དང་རིག་པའི་སྦྱང་ཅེས་སི་ཡོན་ཏན་ཅིག་ཡིན་འགྲོ། ཅི་ཚང་མ་ཤེས་དགོས་ས་ནོག་ཟེར་ཁན་ན་ཅི་འདྲ་ཞིག་ཡིན་རུང་ཟེར་ཁན་ན་ལེ། དཔེར་ན། ཤིང་ཏོག་ཅི་འདྲ་ཞིག་ཡིན་རུང་ཟ་དགོས་ཟེར་ན་ག་ཚོད་ཤིང་ཏོག་ཅི་འདྲ་ཞིག་ཡིན་རུང་ཟ་དགོས། ཤིང་ཏོག་ག་ཟུག་ཞིག་ཡིན་ནའང་ཟ་དགོས་ས་ནོག་ཟེར་ཁན་ཙོགས་ཤིག་ཧ་ལེ། འོ་དེ་ཙོགས་ཤིག་དེ་ནེ་ང་དང་འུ་ཟུག་གི་ཡིག་པའི་ཀ་རང་ཡང་དེ་ནེ་ང་དང་དཔེར་བརྗོད་མཛད་དགོས་ཤེས་པོ་ཁག་ཅན་ནི་ནོག། ད་ཡིན་ནའང་དཔེ་གཅིག་མ་ནེ་མ་བཏང་ནོག་པ་ལེ། དེ་བོ་ཀྱང་ཉེ་ཞའི་དེ་ནེ་དཔེ་གུན་དེ་ནེ་དཔེ་གུན་དེ་ནེ་ང་དང་འུ་ཟུག་གི་མཛད་དེ་དེ་ནེ་དཔེར་བརྗོད་གུན་མཛད་དགོས་ས་ནོག་ཞུ་ཅེས་ས་ན་ལེ། དཔེར་བརྗོད་གུན་ཡིན་ཅི་མིན་ཅི་དེ་ནེ་ང་དང་མཛད་དགོས་ས་ནོག་ཞུ་ཅེས་སི་དེ་ནེ། ཨ་ལེ། དེ་ན་ཙོགས་ལ་ང་དང་ཕྱིར་བའི་ཀ་ཕྱིར་རི་ངན་ལ་ཅི་ཟེར་ཁན་བོ་དེ་ནེ་ང་དང་ཀུན་པའི་ཀ་དཔེར་བརྗོད་ཅོ་ན་ག་ཏོ་ཨ་ལེ། ཅི་ཕྱིར་ར་ལ་ཕྱིར་བའི་ངན་ལ་ཅི་ཡོད་དེ་ཅི་ཕྱིར་རྒྱུགས་མ་འཕྲོད་པ་ཡིན་སོང་། ཅི་ཕི་ཡ་ཅི་རྒྱུ་མཚན་ནི་བཞག་སྟེ་ཟེར་ཅི་ཕྱིར་ཟེར་ན་ཅི་རྒྱུ་མཚན་ཞིག་གི་བཞག་སྟེ་ཁྱོད་རང་རྒྱུགས་པོ་མ་འཕྲོད་ད་ཡིན་ནོག་ཟེར་ཁན་ཨ་ལེ། ཅི་ཕྱིར་རྒྱུགས་མ་འཕྲོད་པ་ཡིན་ནམ་ཟེར་ན་ཨ་ལེ། ཅི་ཕྱིར་ནད་དེ་བྱུང་བ་ཡིན་ནམ་ཟེར་ན། ཅིའི་ཕྱིར་ནད་དེ་བྱུང་བ་ཡིན་ནམ། ཅིའི་ཕྱིར་ཟེར་ན་ཨ་ལེ། ཅིའི་ཕྱིར། ཅིའི་ཕྱིར། ཅིའི་ཕྱིར་ནད་དེ་བྱུང་བ་ཡིན་ནམ་ཟེར་ཁན་ཙོགས་ཡང་ཡོད་མན་པ་ཨ་ལེ། ཡང་དཔེར་བརྗོད་དང་ཅིའི་ཕྱིར་ཁྱོད། ཅིའི་ཕྱིར་ཁྱོད་སེམས་ཞུམ་པ་ཡིན་ནམ་ཟེར། ཁྱོད་རང་སེམས་ཞུམ་ཅེས་སི་རྒྱུ་མཚན་པོ་ཅི་ཕི་ཡ་ཡིན་ཟེར་ཏེ་ཨ་ལེ། ག་ཟུག་ཞིག་ག་ཡིན་ནོག་ཅི་ཕི་ཡ་ཡིན་ནོག་ཟེར་ཁན་ནི་རྒྱུ་མཚན་ཅིག་ཨ་ལེ་ཅིའི་ཕྱིར་ཟེར་ཁན་ཨ་ལེ། ཅིའི་ཕྱིར་མ་སླེབས། ཁོང་སློབ་གྲྭ་ལ་ཅིའི་ཕྱིར་མ་སླེབས། ཅི་ཕི་ཡ་མ་སླེབས་ཟེར་ཁན་ཨ་ལེ། ད་ང་དང་ཡུ་གེ་དེ་ནང་ཅི་ཟེར་ཁན་བོ་ཨ་ལེ་ཅི་བོ་ཞིག་དེ་ལ་ད་ཕྱིར་ལ་ཅི་ཟེར་ཁན་ནི་འོ་ཟུག་པོ་དེ་ནས་ང་དང་འོ་ཟུག་དཔེ་བརྗོད་པོ་དེ་ག་ང་དང་ཚར་དེ་ནོག་ལེ། ད་ང་དང་ཉེར་སྲིད་དར་ཞིང་སྐད་ལ་ཇི་ཟེར་ཁན་ཉེར་སྲིད་དར་ཞིང་སྐད་ཚང་ཀ་ལ་དེ་ནས་ཇ་གི་གུ་ཇི་ཡོང་ནོག་ཟེར་ཁན་ནི་ཇ་གི་གུ་ཇི་ཡོང་ནོག་ཨ་ལེ། ཉེར་སྲིད་དར་ཞིང་སྐད་ལ་ཇི་ཟེར་ཁན་བོའི་ཀ་ཇི་སྙེད་ཇི་སྲིད་ཇི་ལྟར་ཇི་བཞིན་ཇི་སྐད་ཟེར་ཁན་ཙོགས་སོང་ཨ་ལེ། ད་ཡི་བོའི་ཀ་ཁྱེར་ཏེ་ན་ཅི་ནོག་ཟེར་ན་ཇི་སྙེད། ཇི་སྙེད་ཟེར་ཁན་ཨ་ལེ། ཇི་སྙེད་ཟེར་ཁན་བོ་སྙེད་པའི་སྟེང་ན་ཇི་ཟེར་ཁན་ཇི་སྙེད། ཇི་སྙེད་ཟེར་ཇི་སྙེད་པ་ཟེར་ན་ཅི་ཚང་མ་ཟེར་ཁན་ཙོགས་ཤིག་ཨ་ལེ། ཅི་ཚང་མ་ཙོགས་ཤིག་མིན་པ་ཅི་ཚང་མ། ཡ་ཡོན་ཏན་ཅི་ཚང་མ་མི་ཅི་ཚང་མ་དངོས་པོ་ཅི་ཚང་མ་ཨ་ལེ། དེ་ཙོགས་ཚང་མ་དེ་ནས་ང་དང་འོ་ཟུག་ཇི་སྙེད་ཟེར་ཁན་ཨ་ལེ། ཇི་སྙེད་དོན་ཀུན་ཇི་བཞིན་གཟིགས་སོ་ཟེར་ཁན། ང་དང་གང་བློ་མའི་ནང་ཇི་སྙེད་དོན་ཀུན་ཇི་བཞིན་གཟིགས་ཕྱིར་ཟེར་ཁན་མེད་ད་ལེ། ཇི་སྙེད་པའི་དོན་ཤེས་བྱ་ཇི་སྙེད་པའི་དོན་མ་ལུས་པ་དེ་ནས་མཁྱེན་ཁན་ཅིག་ག་ཇི་སྙེད་པའི་དོན་ཟེར་ནོག་པ། ཅི་ཡོད་ཁན་ཚང་མ་ཅི་ཡོད་ཀ་ཟུག་ཞིག་ཡོད་དེ་ཚང་མ་ཟེར་དུ་ནོག་ཨ་ལེ། དེ་ཅི་འདྲ་པོ་ནོག་སོང་ཨ་ལེ། ཇི་སྙེད་དོན་ཀུན་ཇི་བཞིན་གཟིགས་སོ། སློབ་ཚན་ཇི་སྙེད་ཅིག་སོང་། སློབ་ཚན་ཇི་སྙེད་པ་ཀུན་མཁྱེན་པར་མཛོད། སློབ་ཚན་ཇི་སྙེད་པ་ཀུན་མཁྱེན་པར་མཛོད། ཇི་སྙེད་པའི་སློབ་ཚན་ཀུན་མཁྱེན་པར་མཛོད་ཟེར་ན་ག་ཏོ། དེ་ནས་ང་དང་ཡང་དེ་བོ་ཟེར་ན་འགྲིག་ཡོང་ནོག་ལེ། ཇི་སྙེད་པའི་ཟེར་ཇི་སྙེད་པའི་དོན་ཀུན་ཡ་ཇི་སྙེད་པའི་སློབ་ཚན་ཀུན་ཇི་སྙེད་པའི་དེ་ནས་གཞུང་ཀུན་གཞུང་ཇི་སྙེད་ཅིག་ཟེར་སོང་ལེ། གཞུང་ཇི་སྙེད་ཅིག་དེ་ནས་གཞུང་ཇི་སྙེད་ཅིག་སྦྱངས་ན་མཁས་པར་འགྱུར་ཟེར་ན་ལེ། འོ་དེ་ཙོགས་ལ་དེ་ནས་ང་དང་ཇི་སྙེད་པོ་དེ་ནས་ཡི་ཙོགས་ལ་བཀོལ་ཅེས་ས་ལེ། དེ་ན་ཙོགས་ལ་དེ་ནས་ང་དང་ཉེར་སྲིད་སྲིད་པའི་སྔོན་ལ་དེ་ནས་ང་དང་ཇི་ཐོབ་ཁན་པོ་ཅི་འདུག་ཟེར་ན་ག་ཏོ་ཇི་སྲིད་སློབ་གྲྭ་མ་ཐོན་པའི་བར་དུ་ལས་མི་འཚོལ་ཟེར་བ། ནམ་ཞིག་ཟེར་ནོག་པ། ཇི་སྲིད་ཟེར་ཁན་པོ་ནམ་ཞིག་ཟེར་ནོག་དུས་སི་དེ་ནས་ཁྱད་པར་སྟོན་ཁན་ཅིག་ནོག་ཇི་སྲིད་དེ་ནས་སློབ་གྲྭ་མ་ཐོན་པའི་བར་དུ་ཟེར་ཁན་ནི་ཇི་སྲིད་སློབ་གྲྭ་མ་ཐོན་པའི་བར་དུ་ལས་མི་འཚོལ་ཟེར་ཁན་ནི་ཅི་ཟེར་ཏེ་ནོག་ཟེར་ན། ཇི་སྲིད་ཨ་ལེ་ནམ་ཞིག་དེ་ནས་སློབ་གྲྭ་མ་ཐོན་ཚུག་པ། དེ་ནས་སློབ་གྲྭ་དེ་ནས་ང་དང་མ་ནི་འཛིན་གྲྭ་16པ་ཡང་ང་དང་འོ་ཟུག་གི་རིགས་གཅིག་རྐང་འཛིན་དེ་ཙོགས་མ་ཐོན་པའི་བར་དུ་དེ་ནས་ངའི་གཞུང་གི་ལས་ཡང་ང་དང་ལས་ན་མ་ནི་མི་འཚོལ་ཟེར་ཏེ་དེ་ནས་ང་དང་འོ་ཟུག་གི་དཔེ་བརྗོད་ཅོས་ཟེར་ནོག་འོ་དེ་ཙོགས་ལ་ཨ་ལེ་ཇི་སྲིད་སློབ་གྲྭ་མ་གྲོལ་བའི་བར་དུ་དེ་ནས་དྲི་བ་དྲིས་ལན་བྱེད་ཟེར་ན་ག་ཏོ་ཨ་ལེ་འཛིན་གྲྭའི་ནང་ཇི་སྲིད་འཛིན་གྲྭ་མ་ཐོན་པའི་བར་དུ་དྲི་བ་དྲིས་ལན་བྱེད་ཟེར་ན་ག་ཏོ་ཨ་ལེ་དྲི་བ་དྲིས་ལན་ནམ་ཞིག་འཛིན་གྲྭ་དེ་ནས་མ་གྲོལ་བར་དུ་དེ་ནས་འཛིན་གྲྭའི་ནང་འདུག་སེ་དྲི་བ་དྲིས་ལན་ཅོ་ཅེས་ཟེར་དོ་ཨ་ལེ། ཇི་སྲིད་ཉོན་མོངས་མ་ཟད་པའི་བར་དུ་དེ་ནས་འཁོར་བའི་ནང་དུ་ལྷག་ཟེར་ན་ག་ཏོ་ཨ་ལེ། ནམ་ཞིག་དེ་ནས་ཉོན་མོངས་ལས་དང་ཇི་སྲིད་ལས་དང་ཉོན་མོངས་མ་ཟད་པའི་བར་དུ་ང་དང་ཚང་མ་འཁོར་བའི་ནང་ལུས་ས་ནོག་ཟེར་ཁན་ཙོགས་ས་ལེ། དེ་ཙོགས་ལ་དེ་ནས་ང་དང་དཔེ་བརྗོད་ཅོ་དགོས་ས་ནོག་ཨ་ལེ། སོང་ལེ། ཇི་སྲིད་དོན་དེ་མ་གྲུབ་ཀྱི་བར་དུ་དེ་ནས་ཇི་སྲིད་དོན་དེ་མ་གྲུབ་ཀྱི་བར་དུ་དེ་ནས་འབད་བརྩོན་བྱ་རྒྱུ་ཡིན་ཟེར་ན་ག་ཏོ་ཇི་སྲིད་ནམ་ཞིག་དེ་དོན་དག་པོ་མ་གྲུབ་བར་དུ་དེ་ནས་ད་རུང་བརྩོན་འགྲུས་ཅོ་ཅེས་ཡིན། ཅི་ཅོ་ནའང་ཅོ་ཅེས་ཡིན་ཟེར་ཏེ་ཨ་ལེ། ཡོད་ཇི་སྲིད་ཟེར་ཁན་པོ་སོང་ལེ། ད་ཉེར་སྲིད་ལྟར་སོང་ལེ། ད་ལྟར་བའི་ཀ་ཁྱེར་ཏེ་ན་ཅི་ནོག་ཟེར་ན་ག་ཏོ། ཡ་ལ་ད་ད་ད་ལྟ་ར་ལྟར་ཨ་ལེ། ཇི་ལྟར་ཟེར་ཁན་ཇི་ལྟར་ཡིན་ཡང་ཁྱད་པར་མི་འདུག་ཇི་ལྟར་བདེ་གཤེགས་སྐུ་གཟུགས་ཤིང་ལས་ཀྱང་ཟེར་ཁན་ཅིག་མེད་ད་ང་དང་འོ་ཟུག་འོ་དེ་འོ་ནོག་པ། ཇི་ལྟར་ཟེར་ན་ག་ཟུག་ཞིག་ཟེར་ན་ག་ཟུག་ཞིག་ཡིན་ན་ཡང་ཁྱད་པར་མི་འདུག་ག་ལེ། ཇི་ལྟར་བདེ་གཤེགས་སྐུ་གཟུགས་ཤིང་ལས་ཀྱང་ཟེར་ན་ག་ཏོ་ཅི་ཟེར་ཏེ་ནོག་ཟེར་ན། ག་བོ་བདེ་བར་གཤེགས་པའི་སྐུ་དེ་ནི་ང་དང་སངས་རྒྱས་སི་སྐུ་གསུང་སྐུ་ཁྱེར་ཏེ་ན་དེ་ནི་ང་དང་ཤིང་ང་ཡིན་འགྲོ་ཟངས་ལ་ཡིན་འགྲོ་གསེར་ལ་ཡིན་འགྲོ་དེ་ཚང་མའི་ནང་ཁྱད་མེད་ཀྱག་སོང་། ང་དང་སངས་རྒྱས་སི་ཡོན་ཏན་པོ་དྲན་དགོས་ས་ནོག་མ་གཏོགས་ཏེ་ནེ་སངས་རྒྱས་སི་སྐུའི་ཏེ་ནེ་འོ་ཟུག་གི་རྒྱུ་ཆ་བོ་ལ་ཏེ་ནེ་ང་དང་ལྟ་དགོས་ས་མ་ནོག་ཟེར་ནོག་ལེ། ཏེ་དང་ཚོ་ལ་ཇི་ལྟར་ཡིན་ཡང་ཁྱད་པར་མི་འདུག། ག་ཟུག་ཞིག་ཡིན་ན་ཡང་ཁྱད་པར་མི་འདུག། ཇི་ལྟར་བདེ་གཤེགས་སྐུ་གཟུགས་ཤིང་ལས་ཀྱང་ཟེར། ཇི་ལྟར་ཁྱོད་ཀྱིས་བཤད་པ་བཞིན། ག་ཟུག་ཁྱོད་རང་ཟེར་ཁན་ནང་བཞིན་ཟེར་ནོག་ལེ། ཇི་ལྟར་ཁྱོད་ཀྱིས་བཤད་པ་བཞིན། ག་ཟུག་ཁྱོད་རང་ཟེར་ཁན་ནང་བཞིན་ཟེར་ར་ཙོགས་ཏེ་ཙོགས་ལ་ཡང་དཔེ་བརྗོད་ཆོག་གོ་ནོག་ལེ། ཏེ་ན་ཚོ་ལ་ངའི་སྲིད་ལྟར་བཞིན་སོང་ལེ། ད་ལྟར་བཞིན་པའི་ངང་ལ་ཏེ་ནེ་ང་དང་འོ་ཟུག་དཔེ་བརྗོད་ཅི་འདུག་ཞུ་ན་ག་ཏོ། ཨ་ལེ་བཞིན་པའི་ངང་ལ་ཏེ་ནེ་ང་དང་དཔེ་བརྗོད་ཅི་འདུག་ཞུ་ན། ཇི་བཞིན་སྔོན་དུ་ཞུས་པ་ལྟར་ལ། ཇི་བཞིན་ག་ཟུག་ག་ཟུག་ཟེར་ཏེ་ནོག་པ་ཙང་ག་ཟུག་ཞིག་ང་ལ་ཟེར་ཁན་ནང་བཞིན་ཟེར། ཇི་བཞིན་ང་ལ་ཟེར་ཁན་ནང་བཞིན་ཟེར་ཏེ། ཇི་བཞིན་ཨ་ལེ་ཇི་མ་ཇི་བཞིན་ཟེར་ཁན་ཨ་ལེ་ཏེ་ན་ཚོ་ལ་ང་དང་ཇི་བཞིན་ཁྱོད་ཀྱིས་དྲིས་པ་ལྟར་ཡིན་ཟེར་ན། ཇི་བཞིན་ཁྱོད་ཀྱིས་ལབ་པ་ལྟར་འདུག་ཨ་ལེ། ཇི་བཞིན་ཁྱོད་ཀྱིས་ལབ་པ་ལྟར་འདུག་ཟེར་ན་ག་དོ་ཡང་དཔེ་བརྗོད་བྱ་མ་བྱས་ཨ་ལེ། ཡིན་ན་ཇི་བཞིན་སྔོན་དུ་ཞུས་པ་ལྟར་ག་ཟུག་ཏེ་ནེ་ང་ལ་ཟེར་ཁན་ནང་བཞིན་ན། ཇི་བཞིན་ཁྱོད་ཀྱིས་བཤད་པ་ལྟར་བདེན་སོང་། ཇི་བཞིན་ཁྱོད་ཀྱིས་བཤད་པ་ལྟར་བདེན་ཟེར་ན་ག་དོ། ཁྱོད་རང་ཟེར་ཁན་ག་ཟུག་ཁྱོད་རང་ཟེར་ཁན་ནང་བཞིན་བདེན་པ་ཡིན་ཚུགས་སོང་ལེ། ཇི་བཞིན་ཁྱོད་ཀྱིས་བཤད་པ་ལྟར་བདེན་པ་ཡིན་ཚུགས་ཟེར་ཁན་ཙོགས་ཤིག་ན་ལེ། ཡོད་ཅིང་ངའི་སྲིད་ལྟར་བཞིན་སྐད་ལ་ཇི་ཟེར་ནོག་ལེ། ངའི་སྲིད་ལྟར་བཞིན་སྐད་ལ་ཇི་ཟེར་ཁན་བོ་ལ་དཔེ་བརྗོད་དང་ལེ། འོ་ཡ་ལེ། ཏེ་ན་ཚོ་ལ་ཏེ་ནེ་ང་དང་ཇི་སྐད་ཟེར་ཁན་དང་ང་དང་ཇི་སྐད་ཟེར་ཁན་བོ་ལ་ཏེ་ནེ་ང་དང་ཅི་འདུག་ཞུ་ན་ག་དོ་ལེ། ངའི་སྲིད་ལྟར་བཞིན་སྐད་ཟེར་ཁན་བོ་སྐད་བོ་ལ་ད་ཅི་ཟུག་ཇི་སྐད་ཟེར་ཁན་བོ་ལ་ཏེ་ནེ་ང་དང་ཅི་འདུག་ཞུ་ན་ག་དོ་ལེ། ཏེ་ནེ་ཇི་སྐད་གསུངས་པ་བཞིན་དུ་ལག་བསྟར་བྱ་རྒྱུ་ཡིན། ཇི་ལྟར་ག་ཟུག་ཏེ་ནེ་གསུངས་ཁན་ནང་བཞིན་དགེ་རྒན་ནེ་ག་ཟུག་མོལ་ཁན་ནང་བཞིན་ཏེ་ནེ་ལག་བསྟར་ཟེར་ན་ང་དང་ལག་ལེན་ཟེར་ནོག་ལེ། ལག་ལེན་པྲེག་ཊིས་ལག་ལེན་ཅོ་ཅ་ཡིན་ཟེར་ཏེ་ནོག་ལེ། ག་ཟུག་མོལ་ཁན་ནང་བཞིན་སོང་། ག་ཟུག་མོལ་ཁན་ནང་བཞིན་ང་ལག་ལེན་ཅོ་ཅ་ཡིན་ཟེར་ཏེ་ནོག་ལེ། ལག་ལེན་ལག་བསྟར་བྱ་རྒྱུ་ཡིན་ཟེར་ཏེ་ནོག་ལེ། ད་འི་ཚིག་ཀུན་ང་དང་བདེན་པ་ཏེ་ནེ་ང་དང་ཡིན་ན་ང་དང་ཡུལ་སྐད་ལ་མ་སྐོར་ལ་ཏེ་ནེ་མ་སྐོར་ལ་ཏེ་ནེ་ཅི་དང་ང་དང་འོ་ཟུག་གི་ཚིག་ནང་བཞིན་ང་དང་དཔེ་ཆའི་ཚིག་ནང་བཞིན་སྦྱང་དགོས་ཤེས་པོ་ཏེ་ནེ་མ་ཁག་ཅན་ནི་ཀྱག་ཅི་ཟེར་ན་ང་དང་ཏེ་ནེ་སྟིང་ནེ་ང་དང་དཀའ་ངལ་མི་འཕྲད་ཅེས་ཕི་ཡ་ཏེ་ནེ་ཏེ་བོ་ཁ་སྦྱང་བཅུག་དགོས་ཤེས་པོ་ཁག་ཅན་ནི་ཀྱག་ལེ། ཇི་སྐད་གསུངས་པ་བཞིན་དུ་ལག་བསྟར་བྱ་རྒྱུ་ཡིན། ག་ཟུག་ཏེ་ནེ་ངས་མོལ་ཁན་ནང་བཞིན་ག་ཟུག་བསྟན་བཅོས་སི་ནང་མོལ་ཁན་ནང་བཞིན་ཏེ་ནེ་ཕྱག་དཔེའི་ནང་མོལ་ཁན་ནང་བཞིན་ང་ལག་བསྟར་བྱ་རྒྱུ་ཡིན། ལག་ལེན་ཅོ་ཅ་ཡིན་ཟེར་ཏེ་ཨ་ལེ། ཏེ་ཙོགས་ལ་ཏེ་ནེ་ང་དང་ཅི་ནོག་ཟེར་ན་ག་དོ། འོ་ད་འོ་ཏེ་བོ་ཁྱེར་ཏེ་ན་ཇི་སྐད་ཟེར་ཁན་བོ་ཨ་ལེ། ངའི་སྲིད་ལྟར་བཞིན་སྐད་ལ་ཇི་ཟེར་ཁན་བོ། ངའི་སྲིད་ལྟར་བཞིན་སྐད་ཚང་ཀ་སྐད་ཚང་ཀའི་སྔོན་ལ་ཇ་གི་གུ་ཇི་ཐུབ་པ་ནོག། ད་ང་དང་ལེ་ཤ་ཞུ་ན་སུ་ནི་གང་ཟག་གང་ཀུན་ལའོ་ཟེར་ཁན་ང་དང་ཡི་ག་སུ་ཟེར་ཁན་བོ་ཅི་འདུག། གང་ཟག་འདུག། གང་ཟག་ཁོ་ན། སུ་ནི་གང་ཟག་གང་ཀུན་ལའོ་ཟེར་ཁན་བོ་གང་པོ་ཚང་མ་ཐོབ་པ་ནོག། སུ་བོ་གང་ཟག་མ་ནི་ཀོ་ལ་མ་ནོག་ཟེར། ད་ཡི་ག་ཁྱེར་ཏེ་ན་ཅི་འདུག་ཟེར་ཁན་སུ་བོ་ཁྱེར་ཏེ་ན་སུ་ཞིག་ལ་ཟེར་ནོག་ཨ་ལེ། ཡ། སུ་བོའི་སྟེང་ནེ་ཏེ་ནེ་ང་དང་འོ་ཟུག་གི་དམིགས་བསལ་ལ་ཏེ་ནེ་ལྟར་དང་བཞིན་དང་ལྟར་ཉིད་ཅིའི་ཕྱིར་ཏེ་ནེ་སྒྲ་ཟེར་ཁན་ཏེ་ཙོགས་ཡང་སྦྱར་ཅེས་མེད་ཀྱག་སོང་ལེ། སུ་བོའི་སྟེང་ནེ་གང་ཟག་ཁོ་རང་སྦྱར་དགོས་སོང་ནོག་ལེ། སུ་ཞིག་ལ་སྐད་ཡིག་གི་དཔྱིས་ཕྱིན་པ་ཞིག་ཤེས་འདོད་ན། ཏེ་ནེ་སུམ་རྟགས་ལ་སྦྱོང་ཟེར་ནོག། སུ་ཞིག་ལ་སྐད་དང་ཡི་གེ་དཔྱིས་ཕྱིན་པ་ཟེར་ན་མཐར་སྐྱེལ་པ་ཟེར་ནོག། དཔྱིས་ཕྱིན་པ་ཟེར་ཁན་བོ་ཅི་ནོག་ཞུ་ན་ཁོ་ཏེ་མཐར་སྐྱེལ་པ་ཞུ་ནོག་ཨ་ལེ། ཡི་ག་དཔྱིས་ཕྱིན་པ་ཟེར་ཁན་དཔྱིས་ཕྱིན་པ་དོ་པ་སྟེ་ཅ་ཅི་གུ་ཅི་ཅི་ས་དཔྱིས་དཔྱིས་ཕྱིན་པ། འོ་ཡ་ང་དང་དཔྱིས་ཕྱིན་པ་ཟེར་ན་ཨ་ནི་དཔྱིས་ཕྱིན་པ་ཏེ་ནེ་ང་དང་འོ་ཟུག་གི་སུ་ཞིག་ག་ཏེ་ནེ་སྐད་ཡིག་དཔྱིས་ཕྱིན་པ་ཞིག་ཏེ་ནེ་ང་དང་འོ་ཟུག་གི་ཤེས་འདོད་ན་ག་ཏོ་ཏེ་བོ་ཁྱེར་ཏེ་ན་ཅི་ཅོས་ཟེར་ན་སྐད་ཡིག་ག་སྦྱང་དགོས་ས་ནོག། ཡང་མེན་ན་སུམ་རྟགས་ག་སྦྱང་དགོས་ས་ནོག། ཡང་མེན་ན་ཐ་སྙད་ལ་སྦྱང་དགོས་ས་ནོག་ཟེར་ཁན་ཙོགས་ས་ལེ། སུ་ཞིག་ལ། རྩོམ་ཞེ་ན། དེ་ནས་སུ་ཞིག་ལ་རྩོམ། སུ་ཞིག་ལ་རྩོམ་བཤད་འདོད་ན། དེ་ནས་སུ་ཞིག་ལ་རྩོམ་བཤད་འདོད་ན་ཚོགས་ཁང་དུ་ཤོག་ཟེར་མཁན་ཙོགས་ཤིག་ཧ་ལེ། ཡ་སུ་ཞིག་ག་དེ་ནས་རྩོམ་ཞིག་བཤད་ཅེས་སི་དེ་ནས་འདོད་པ་ཡོད་ན་དེ་ནས་ཚོགས་ཁང་ནང་ཡོང་ཟེར་ཧ་ལེ། འོ་ད་ཡུལ་གྱི་དེ་ནས་སུ་ཞིག་མི་སུ་ཞིག་སོང་ཧ་ལེ། གང་ཟག་སུ་ཞིག་མཁས་པ་སུ་ཞིག་སོང་། མཁས་པ་སུ་ཞིག་ལ་ཡོན་ཏན་ཡོད་ན་ཡང་དེ་ནས་ལེན་དགོས་ཧ་ལེ། མཁས་པ་སུ་ཞིག་ལ་ཡོན་ཏན་ཡོད་ན་ཡང་ལེན་དགོས་ཟེར། གང་ཟག་ཙོགས་ཤིག་མ་ནེ་ཡོད་འཇུག་ག་མ་ནོག་ཟེར། ད་གང་ཀུན་ལའོ་ཟེར་མཁན་གང་ཀུན་ལ་ཟེར་མཁན་པོ་ཅི་ནོག་ཟེར་ན། གང་པོ་དེ་ནི་ང་ཏང་ཚང་མ་ལ་དེ་ནི་ང་ཏང་རྒྱ་ཆེ་ཆ་ནས་དེ་ནི་འོ་ཟུག་གི་ཐོབ་ཅེས་ཆ་ནས་དེ་ནི་འོ་ཟུག་དངོས་པོ་ཡིན་འགྲོ་གང་ཟག་ཡིན་འགྲོ་དེ་ནི་དོན་དག་ཡིན་འགྲོ་ཁྱད་ཆོས་ཡིན་འགྲོ་རྒྱན་ཚིག་ཡིན་འགྲོ་ཅི་ཚང་མ་དེ་ནི་ཐོབ་ཅེས་ཆ་ནས་དེ་ནི་འོ་ཟུག་ཞིག་ཕྲད་ཅིག་ཡིན་ནོག་སོང་ལེ། དེ་ནས་མཁས་པ་གང་ཞིག་ཟེར་ན་གང་ཟག་ག་གོ་ཟེར་བ། གང་དུ་ཡོད་ཟེར་ན་ག་དོ། དེ་ནས་གནས་ས་ཙོགས་ཤིག་གོ་རུ་བ། གང་ཐོབ་པ་དེ་ཟེར་གང་ཐོབ་པ་དེ་དངོས་པོ་ག་ཟུག་ཞིག་ཅི་ཞིག་ཐོབ་སྟེ་ཡོད་ནའང་། ཡོན་ཏན་ཅི་ཞིག་ཐོབ་སྟེ་ཡོད་ནའང་དངོས་པོ་ག་ཟུག་ཞིག་ཐོབ་སྟེ་ཡོད་ནའང་། ཡ་དངུལ་སྒོར་ག་ཟུག་ཞིག་ཐོབ་སྟེ་ཡོད་ནའང་གང་ཐོབ་པ་དེ་ཟེར་མཁན་པོ། དེ་ནས་འོ་ཡུ་གང་ཀུན་ལའོ་ཟེར་མཁན་ནི་དཔེ་བརྗོད་དོ་ནོག་ལེ། མཁས་པ་གང་ཞིག་ཟེར་ན་གང་ཟག་ཙོགས་ཤིག་གོ་རུ་བ། དེ་ནས་གྲྭ་པ་གང་ཞིག་ཟེར་ན་ག་དོ་གང་ཟག་ཙོགས་ཤིག་གོ་ནོག། གང་དུ་ཡོད་ཟེར་ན་ག་དོ་གནས་ས་ཙོགས་ཤིག་གནས་ཙོགས་ཤིག་ག་གོ་རུ་བ་ལེ། གང་དུ་འགྲོ་ན་ཡང་ཟེར་ན་གང་དུ་འགྲོ་ན་ཡང་། གང་དུ་འགྲོ་ན་ཡང་། དེ་ནས་གཟབ་གཟབ་བྱེད་ཟེར་ན་གང་རུ་ཆ་ན་ཡང་ཟེར་ན། དེ་ནས་དུས་ཙོགས་ཤིག་ང་ཏང་འོ་ཟུག་ཞིག་གི་ཡུལ་ཙོགས་ཤིག་གནས་ས་ཙོགས་ཤིག་བསྟན་འདུག། གང་ཐོབ་པ་དེ་ཟེར་དངོས་པོ་གང་ཐོབ་པ་དེ། ཡང་དངུལ་གང་ཐོབ་པ་དེ། དེ་ནས་ཡོན་ཏན་གང་ཐོབ་པ་དེ། རྒྱན་ཆ་གང་ཐོབ་པ་དེ། དེ་ནས་ག་ཟུག་ཞིག་ཐོབ་ཟེར་ན་དེ་བོ་ཁྱེར་ཏེ་ན། དེ་ནས་ཅི་ཞིག་ག་སྦྱར་ན་འགྲིག་འདུག། འོ་ད་འོ་དེ་བོ་ཁྱེར་ཏེ་ན་ཅི་ནོག་ཟེར་ན་ག་དོ་ང་ཏང་ང་ཡོང་ཚུགས་ཀྱི། དེ་རིང་ཁྱེར་ཏེ་ན་དེ་ནས་ཅི་ནོག་ཞུ་ན་ག་དོ། དེ་ནས་ང་ཏང་སྤྱི་སྒྲ་ཅི་ཅི་སུ་གང་སྤྱི་སྒྲ་དེ་ཟེར་མཁན་པོའི་ཀ་དེ་ང་ཏང་དཔེ་བརྗོད་བཅོས་ཏེ་ནོག་ཞུ་ཅེས་ན་ལེ། ད་ཡང་ང་ཏང་ཐུགས་སྣང་བོར་དགོས་པ་ཞིག་ནི་ཡུལ་སྐད་མང་པོ་ཞིག་གི་ནང་དུ་སྤྱི་སྒྲའི་ཕྲད་བཞི་པོར་ལ་སྒྲ་སྦྱར་བ་ཡང་མང་པོ་ཡོད་ཟེར་དང་ལེ། ད་ཡིན་ན་ང་ཏང་འོ་ཟུག་གི་ང་ཏང་ཡུལ་ལི་སྐད་དེ་ནང་དེ་ནི་ང་ཏང་སྤྱི་དང་ང་ཏང་སྤྱི་སྒྲ་བོ་ཨི་བོ་ནང་བཞིན་མ་གོ་ལ་ཡང་ལ་སྦྱར་ཏེ་ཡང་དེ་ནི་ང་ཏང་འོ་ཟུག་ཅི་ཇི་སུ་གང་ཅི་སྒྲ་ཟེར་མཁན་ཚང་མ་ལ་ལ་སྦྱར་ཏེ་ཡང་དེ་ནི་ཡོང་འདུག་ཟེར། དཔེར་ན་ཅི་ཕྱིར་ལ་ཅི་ལ་གཉིས་དོན་གཅིག་པ་དོན་གཅིག་པ་བྲིས་པ་ཡང་མཐོང་བས། དཔེར་ན་ང་ཏང་ཅི་ཕྱིར་ཟེར་མཁན་པོ་ལ་ཞིག་དེ་ལ་སྒྲ་ཕྱིར་ལ་ཅི་ཡིན་ནོག་པ་ཅི་དང་། དེ་ནས་ཅི་ཕྱིར་དང་ཅི་ལ་གཉིས་དོན་གཅིག་པ་བྲིས་པ་ཡང་མཐོང་བ། ཅི་ཕྱིར་ཟེར་མཁན་པོ་དང་ཅི་ལ་ཟེར་མཁན་གཉིས་ཀ་དོན་གཅིག་གཅིག་དོན་དག་དེ་ནས་གཅིག་གཅིག་ག་དེ་ནས་སྦྱར་ཏེ་དེ་ནས་འབྲི་མཁན་ནང་ཡོང་འདུག། དཔེར་ན་དོན་དེ་ཅི་ལ་ཟེར་ན། སོང་ལེ། དོན་དེ་ཅི་ཕྱིར་ཟེར་ན། དོན་དེ་ཅི་ལ་ཟེར་ན། དེ་བོ་ཅི་ཕིའ་ཟེར་ན་ཟེར་མཁན་ནི་ཅི་ལ་ཟེར་མཁན་པོ་དེ་ནས་ལ་དང་མཉམ་པོའང་དེ་ནས་སྦྱར་ཉན་འདུག་ཞུ་ཅེས་ལ་ལེ། ཡུ་ང་ཏང་འོ་ཟུག་གི་ད་ང་ཏང་སུམ་ཅུ་པའི་ནང་ནས་ཀྱང་ཅི་ད་ང་ཏང་ཁ་སྐད་ལ་དེ་ནས་བཀོལ་མཁན་ནི་དེ་ནས་འོ་ཟུག་དེ་གལ་ཆེ་ཚུལ་ཅི་ལ་ཟེར་ན་ཟེར་དེ་ནས་ཡང་ང་ཏང་ཡིན་ན། དེ་བོ་གལ་ཆེན་ཡིན་ནོག། དེ་བོ་གལ་ཆེན་པོ་ཅི་ཕིའ་ཟེར་ན་ཟེར་མཁན་ནི་འོ་ཟུག་པོ་དེ་ནས་ཡང་ཅི་ལ་ཟེར་མཁན་ནི་ཡིན་ནའང་ཅི་ལ་ཡོང་འདུག་ལེ། ཅི་ཕྱིར་མ་ཟེར་ར། ཅི་སྒྲ་མ་ཟེར་ར། ཅི་ལད་མ་ཟེར་ར། དེ་ནས་ཅི་ལ་ཟེར་མཁན་པོ་བཀོལ་འདུག། དེ་ལ་གལ་ཆེ་ཚུལ་ཅི་ལ་ཟེར་ན། དེ་གལ་ཆེ་ཚུལ་ཅི་ལ་ཟེར་ན། ཨ་ལེ། དེ་བཞིན་ཇི་སྒྲ། ཇི་སྒྲ་ལ་ཡང་འཇུག་པ་ཡོད་དེ། དེ་ནི་ཇ་གི་གུ་ཇི་ས་ཀ་བཏགས་སྒ་ག་ར་བཏགས་སྒྲ། ཇི་སྒྲ། ཇི་ཟེར་མཁན་ནི། ཇི་ཟེར་མཁན་པོ་ལའང་དེ་ནི་ང་ཏང་ལ་སྒྲ་དེ་ནི་ཐོབ་མཁན་ལ་ཡོང་འདུག། དཔེར་ན། ཨ་ལེ་འཇུག་པ་ཡོད་དེ་ཅི་ལ་ཡིན་ཞུ་ན། ཅི་ལ་ཡིན་ཞུ་ན་ག་ཏོ་ཨ་ལེ། ཅི་ལ་ཟེར་མཁན་ནི་ཡི་ག་ནི་ཡང་ཅི་བའི་སྟེང་ཡང་དེ་ནི་ང་ཏང་ལ། ཡང་སྐབས་རེ་ང་ཏང་འོ་ཟུག་འབྲི་མཁན་ནང་ཡོང་འདུག། ཁྱོད་ཀྱིས་ང་མ་ཁེངས་ན། ཅི་ལ་ དོན་ཧ་ལེ། ཁྱོད་ཀྱིས་ང་མ་གང་ན་ཅི་ལ་དོན་ཧ་ལེ། ཇ་གི་གུ་ཇི་ལ་ཅི་ཕི་ཡ་དོན་ཟེར་ན། དེ་བཞིན་དུ་སུ་ཡི་རྗེས་སུ། དེ་བཞིན་དུ་སུ་ཡི་རྗེས་སུ་ཡང་། དེ་ནས་ང་དང་སུ་ཟེར་མཁན་པའི་སྟེང་ནས་ཡང་དེ་ནས་ང་དང་དེ་ནས་ལ་སྒྲ་སྦྱར་ཏེ་ཡོང་འདུག། དཔེར་ན་མི་སུ་ལ་ཡང་བསམ་ཚུལ་བཤད་ཆོག་པའི་དེ་ནས་རང་དབང་ཡོད་ཧ་ལེ། ཡིན་ན་མི་སུ་ལ་ཡང་ཟེར་མཁན་པོ་ཧ་ལེ། སུ་ནི་གང་ཟག་ཟེར་མཁན་པོ་སུ་ལ་ཟེར་མཁན་པོ་དེ་ནས་ང་དང་ཟུག་གི་སུ་ལ་ཡང་བསམ་ཚུལ་བཤད་ཆོག་པའི་དེ་ནས་རང་དབང་ཡོད་ཟེར་ན་ཧ་ལེ། མི་སུ་ལ་དེ་ནས་རྒྱུ་ནོར་དཔལ་འབྱོར་མང་པོ་ཡོད། དེ་ཀུན་གྱི་སྦྱིན་པ་བཏང་དགོས་ཟེར་ན་ག་ཏོ་ཧ་ལེ། འོ་ད་མི་སུ་ལ་ཟེར་མཁན་པོའང་དེ་ནས་ང་དང་སུའི་སྟེང་ནའང་དེ་ནས་ལ་བོ་དེ་ནས་ང་དང་ཀ་རུ་སྦྱར་ནའང་དེ་ནས་འགྲིག་ཉན་ཅེས་སི་དེ་ནས་འོ་ཟུག་ཞིག། སྤྱི་སྒྲ་ཀ་རུ་སྦྱར་ནའང་དེ་ནས་འགྲིག་ཉན་ཅེས་སི་དེ་ནས་ང་དང་ཡང་འོ་ཟུག་ཞིག་འདུག་བ། ཡང་ཁོ་རང་འོ་ཟུག་ཐུན་མོང་མ་ཡིན་པའི་འོ་ཟུག་ཞིག་འདུག་ཞུ་ཅེས་ན་ལེ། ཆོག་པའི་རང་དབང་ཡོད་ན་གང་གི་རྗེས་སུ་ཡང་ལ་སྒྲ་སྦྱར་བ་ཡིན་པས། ཡང་གང་ཟེར་མཁན་པའི་སྟེང་ནས་ཡང་དེ་ནས་ལ་སྒྲ་སྦྱར་མཁན་དེ་ནས་མང་པོ་ཡོང་འདུག་ས་ལེ། ལ་སྒྲ་སྦྱར་བ་ཡོད་དེ་གང་ལ་ཡོན་ཏན་ང་དང་སུམ་ཅུ་པའི་དེ་ནས་གོ་བ་གང་ལ་ཡོན་ཏན་མཆོག་མངའ་བ། དཀོན་མཆོག་དེ་ལ་ཕྱག་འཚལ་ལོ་ཟེར་མཁན་ནི་ང་དང་འོ་ཟུག་གང་ལ་ཟེར་མཁན་ནི་ཡི་ག་ནས་དེ་ནས་ད་ཅི་ང་དང་འོ་ཟུག་གི་འགྱུར་ཚུལ་མེད་པའི་ཁོ་རང་ལ་བོ་རང་དབང་ཅན་ཀ་རུ་སྦྱར་ནའང་འགྲིག་ཉན་ཅེས་ཅན་ཅིག་ག་ལེ། གང་བའང་སྦྱར་ནའང་དེ་ནས་ང་དང་ཆོག་ཅེས་ཅན་ནི་དེ་ནས་ང་དང་འོ་ཟུག་ཞིག་འདུག་ཞུ་ཅེས་ན་ལེ། གང་ལ་ཡོན་ཏན་མཆོག་མངའ་བ་ནི། སློབ་ཚན་39པ་སྤྱི་སྒྲ་བཤད་པ་རྫོགས་སོ། ད་ཡོད་སློབ་ཚན་39པ་དེ་ནས་ང་དང་སྤྱི་སྒྲ་ཟེར་མཁན་པོ་དེ་ནས་ང་དང་དེ་རིང་ཡི་ག་དེ་ནས་ང་དང་མཚམས་བོར་ཏེ་ནོག་ཧ་ལེ། ད་དེ་ནས་ང་དང་ལས་སུམ་ཅུ་པའི་འོ་ཟུག་གི་ནང་ནས་དེ་ནས་ང་དང་ཐབས་བདེ་མོ་ཅིག་ཞིག་སྟེ་ལ་སྒྲ་ཅི་ལ་ཅི། ཉེ་ཞི་མཐར་ཕྱིན་སྐ་ལ་ཞི། སུ་ནི་གང་ཟག་གང་ཀུན་ལའོ་ཟེར་མཁན་པོ་དེ་ནས་སྦྱང་ན་ག་ཏོ་དེ་ཁ་སྦྱང་བཅུག་ན་སུམ་ཅུ་པའི་རྩ་བ་བོ་ཧ་ལེ། ལེགས་བཤད་ལྗོན་དབང་རྩ་བ་བོ་དེ་ནས་བཟུང་ཉན་ན་མ་རྒྱལ་ལ་སྐྱོད་ཅེས་ནོག་ཞུ་ཅེས་ན་ལེ། འོ་ད་ཡི་བོ་ག་དེ་ན་ཅི་ནོག་ཟེར་ན་ག་ཏོ་དེ་ནས་ང་དང་སྤྱི་སྒྲའི་སྐོར་ཞིག་དེ་རིང་ང་དང་མདོར་བསྡུས་ཙམ་ཞིག་དེ་ནས་ཡི་ག་དེ་ནས་མཚམས་བོར་ཅེས་ཡིན། ཀ་ས་ལ་ཀ་ས་ལེ། དེ་ནས་ཚང་མ་ལ་ང་དང་ཐུགས་ཕན་གསོ་བའི་རེ་བ་ཡིན། ཡང་ཡི་ག་ཉེ་ཞའི་ཡང་བསམ་ཚུལ་དང་དེ་ནས་ག་ཟུག་ཞིག་བཟང་ངན་ག་ཟུག་ཞིག་ཡོད་ནའང་དེ་ནས་ཉེ་ཞའི་མོལ་ན་འགྲིག་ཞུ་ཅེས་ན་ལེ། ཡ་ཇུ་ལེ། དེ་ནས་ང་དང་རིག་གཞུང་ཀློག་དེབ་པའི་དེ་ནས་དེ་རིང་སྐལ་པོ་སྤྱི་སྒྲ་ཟེར་མཁན་པོ་དེ་ནས་ང་དང་ངས་བཤད་དེ་ན་ལེ། ད་སྤྱི་སྒྲ་ཟེར་མཁན་པོ་ལ་དེ་ནས་ང་དང་རིག་གཞུང་ཀློག་དེབ་པའི་དེ་ནས་ངོ་སྤྲོད་པོ་ད་ང་དང་ད་ཡ་རེ་གུང་སེང་སོང་པ་སང་དེ་ནས་ང་དང་ངས་འོ་ཟུག་གི་མུ་མཐུད་དེ་དེ་ནས་ཡོང་ཅེས་སི་དེ་ནས་བཤད་ཐུབ་ཅེས་སི་དེ་ནས་རེ་བ་ཅོ་ཡིན། ཨ་ལེ། ད་ཡི་བོ་ག་དེ་ན་དེ་ནས་ཅི་ཡིན་ཞུ་ན་ང་དང་རིག་གཞུང་ཀློག་དེབ་པའི་དེ་ནས་ང་དང་ངོ་སྤྲོད་དེ་ནས་ང་དང་མདོར་བསྡུས་ཙམ་ཞིག་དེ་ནས་ཞུས་ཏེ་ན་ལེ། དེ་ནས་རིག་གཞུང་ཀློག་དེབ་དེ་ནས་ག་ཟུག་དེ་ནས་ཉེ་ཞ་སུ་ཞིག་ག་དེ་ནས་ཡང་ཡུ་བོ་དེ་ནས་དགོས་སེ་བསམ་ན་དེ་ནས་ང་དང་དག་ས་དབོན་པོ་དབོན་པོས་དེ་ནས་ང་དང་འོ་ཟུག་གི་སྤྱན་འདྲེན་བླ་བྲང་ཡོག་ག་ཡོད་མཁན་ལམ་སྒྲོན་སི་ཀུལ་ལས་དེ་ནས་ང་དང་འོ་ཟུག་གི་ཚེ་ཏན་དེ་ནས་ང་དང་འོ་ཟུག་དབོན་པོས་དེ་ནས་ང་དང་སྡེབ་ཚོང་ཁང་ནས་དེ་ནས་ང་དང་འོ་ཟུག་གི་ཐོབ་ཡིན་ཞུ་ཅེས་ན་ལེ། དེ་ཀ་དེ་ནས་ཉེ་ཞ་གཟིགས་ས་མཛད་ཞུ་ཅེས་ན་ལེ། དེ་ནས་ཡི་བོ་རིག་གཞུང་ཀློག་དེབ་དེ་ནས་ང་དང་འོ་ཟུག་གི་ཕྲུ་གུ་ཆུང་ངུན་ཀུན་ལ་དེ་ནས་ཀ་ཁ་ནས་བཏང་སྟེ་དེ་ནས་ང་དང་འོ་ཟུག་གི་ཅི་ཚང་མ་ཡང་འོ་ཟུག་ཞིག་གི་ང་དང་བོད་ཡིག་སྦྱང་མཁན་ཀུན་ལ། བོད་ཡིག་གོ་མ་སྦྱང་མཁན་ཀུན་ལ་དེ་ནས་ཙ་པིག་ཞིག་དེ་ནས་ཕན་ན་བསམ་སྟེ། དེ་ནས་རེ་བ་དང་མཉམ་པོ་དེ་ནས་རིག་གཞུང་ཀློག་དེབ་པོ་དེ་ནས་ང་དང་འོ་ཟུག་གི་བཅོས་ཏེ་ཡོད་ཞུ་ཅེས་ན་ལེ། ཀ་ས་ཇུ་ལེ་ཚང་མ།